ଯେତେବେଲେ ତ ଘରୁ ନାଇଁ ବାହାରବ ଦେଖିମି। ହେ, ଭଟାରେ ବସିଥାଉନ୍, ହେଲା। ଭିତରି ଫାଲୁକୁ ଖିଡ଼କି ଦେଇଦିଅ। ହେ, ଭିତରି ଫାଲୁ ଖିଡ଼କି ଦେଇଦିଅ ତ ରହି। ହଁ। ଦେଖୁଥାଅ। ଦେଇଦିଅ, ଏ ମା, ଭିତରି ଫାଲୁ ଦେଇଦିଅ ତ ବାହାରେ। ହଏ, ଯେ ଭିତରି ଫାଲୁ ଖିଡ଼କି ଦେଇଦିଅ। ଆଗୋ ମତେ କଥା ଗୁଟେ ଆଜି ବତା, ମାଇ ଗୋ, କଥା ଗୁଟେ ଆଜି ବତା। ମାଇ ଗୋ, ମାଇ ଗୋ, ମାଇ ଗୋ, ମୋର ଲବଙ୍ଗ ଲତା। ମାଇ ଗୋ, ମାଇ ଗୋ, ମୋର ଭାନୁ ଦୁହିତା। ବାବରେ, ହଁ, ହଁ। ୟାର ମୁହଁ ମାନେ ଦେଖ, କେନ୍ତା ହେଲାନ ଯେ। କାଏଁଟା? ବାବରେ, ଦେଖିଛୁ ତାରାମଣି? ଆଇ ଯେନ୍ ଖାବାକେ ଯାଇଥିଲି। ହଁ, ହଁ, ହଁ। ଆଗୋ ମତେ କଥା ଗୁଟେ ଆଜି ବତା, ଆଗୋ ମତେ କଥା ଗୁଟେ ଆଜି ବତା। ମାଇ ଗୋ, ମାଇ ଗୋ, ମାଇ ଗୋ, ମୋର ଲବଙ୍ଗ ଲତା। ମାଇ ଗୋ, ମାଇ ଗୋ, ମୋର ଗଜମୁକୁତା। ଆରେ ତୋର ବିନା ଧନ ନାଇଁ ବୁଝେ ମୋର ମନ, ନାଇଁ ବୁଝେ ମୋର ମନ, ନାଇଁ ବୁଝେ ମୋର ମନ। ବାବରେ, ତୁମର ବିନା ଧନ, ଏ ଯେତେ ମିଠା ଲାଗେ ସବୁ ପିତା, ଏ ଯେତେ ମହୁ ମିଠା ଲାଗେ ପିତା। ମାଇ ଗୋ, ମାଇ ଗୋ, ମାଇ ଗୋ, ମୋର ଲବଙ୍ଗ ଲତା। ବାବରେ, ଯିମା, ଆଗୋ ମତେ କଥା ଗୁଟେ ଆଜି ବତା। ଏ ମତେ କଥା ଗୁଟେ ଆଜି ବତା। ଓ ମାଇ ଗୋ, କଥା ଗୁଟେ ଆଜି ବତା। ମାଇ ଗୋ, ମାଇ ଗୋ, ମାଇ ଗୋ, ମୋର ଲବଙ୍ଗ ଲତା। ମାଇ ଗୋ, ମାଇ ଗୋ, ମୋର ଗଜମୁକୁତା। ବାବରେ, କାଣା ହେଇଛେ? ଆଗୋ, ଆଗୋ ପଞ୍ଚବଟୀ ବନୁ ଜାନ ଗୋ। ଆଗୋ ପଞ୍ଚବଟୀ ବନୁ ଜାନ ଗୋ। ତତେ ଚୁରାଲା ରାବଣ ମାଇ, ତତେ ଚୁରାଲା ରାବଣ ଗୋ, ତତେ ଚୁରାଲା ରାବଣ। ବାବରେ, କଥା କାଣା ହେଇଛେ? ହଁ, ହଁ। ଯେତେବେଳେ ରାବଣ ଚୁରେଇ ନେଇଗଲା, ହଁ, ସେ ରାମଚନ୍ଦ୍ର କେନ୍ତା କଲେ? ହଁ। ବାବରେ, ହେ ଲିମ୍ ଗଛ, ମୋର୍ ସୀତାକେ ଦେଖିଛ କାଁ? ହେ ଜାମ୍ ଗଛ, ମୋର୍ ସୀତାକେ ଦେଖିଛ କାଁ ବୋଲି ମୁଇଁ କେତେ କାନ୍ଦୁଥିଲି। ହଁ, ହଁ। ହେ ତୁମର ଲାଗି କରୁଥିଲି ଚିନ୍ତା, ତୁମର ଲାଗି କରୁଥିଲି ଚିନ୍ତା। ମାଇ ଗୋ, ମାଇ ଗୋ, ମାଇ ଗୋ, ମାଇ ଗୋ, ମାଇ ଗୋ, ମୋର ଭାନୁ ଦୁହିତା। ବାବରେ, ହେଲେ ଗୁଟେ କଥା କାଣା ହେ? ତ ରାମଚନ୍ଦ୍ର ଭଗବାନ କାଁ କଲେ? କାଁ କଲେ? ବାବରେ, ଆଗୋ ଲଙ୍କାରେ ପ୍ରବେଶ କଲି ଗୋ। ଆଗୋ ଲଙ୍କାରେ ପ୍ରବେଶ କଲି ଗୋ। କେତେ ସୈନ୍ୟ ମାରିଥିଲେ ଗୋ, ସୈନ୍ୟ ସାମନ୍ତ ମାରିଲେ ଗୋ, ସୈନ୍ୟ ସାମନ୍ତ ମାରିଲେ। ଆଗୋ ଲଙ୍କାରେ କଲି ସମର ଗୋ। ଆର୍ ମାରିଲି କେତେ ଅସୁର ମୁଇଁ, ମାରିଲି କେତେ ଅସୁର ମୁଇଁ, ମାରିଲି କେତେ ଅସୁର। ଯେତେବେଳେ ଲଙ୍କାକେ ପ୍ରବେଶ କଲେ ରାମଚନ୍ଦ୍ର ଭଗବାନ, ଆର୍ ଅନେକ ସୈନ୍ୟକେ ମାରିଦେଲେ। ବାବରେ, ସେଇ ସମୟରେ ଇନ୍ଦ୍ରଜିତର ଘୁରିଗଲା ମଥା। ହଁ, ହଁ। ଇନ୍ଦ୍ରଜିତ ଚିନ୍ତା କଲା, ଏନ୍ତା ଏନ୍ତା କରି ଏନ୍ତା କାଲି 30,000 ସୈନ୍ୟ ମାରିଦେଲେ, ପରଦିନ 40,000 ସୈନ୍ୟ ମାରିଦେଲେ। ବାବରେ, ଏନ୍ତା କରି ଆମର ସରଂଶ ବିନାଶ କରିଦେବେ କାଁ? ହଁ। ବଲି ଚିନ୍ତା କଲା ଇନ୍ଦ୍ରଜିତ। ହଁ, ହଁ। ଆର୍ କାଁ କରସି, କାଁ କରସି ବଏଲା, ହଁ। ଆର୍ ସେ କାଣା କଲା? କାଁ କଲା ଆଗୋ ବାବୁ? ଇନ୍ଦ୍ରଜିତ କଲା ଚିନ୍ତା ଗୋ, ତିଆରିଲା ମାୟା ସୀତା ମାଇ, ତିଆରିଲା ମାୟା ସୀତା ଗୋ, ତିଆରିଲା ମାୟା ସୀତା। ଇନ୍ଦ୍ରଜିତ କଲା ଚିନ୍ତା ଗୋ, ତିଆରିଲା ମାୟା ସୀତା ମାଇ, ତିଆରିଲା ମାୟା ସୀତା ଗୋ, ତିଆରିଲା ମାୟା ସୀତା। ବାବରେ, ଯେନ୍ ଇନ୍ଦ୍ରଜିତ ଚିନ୍ତା କଲା ଆର୍ ସୀତା ତିଆରି କରିଥିଲା। ଓହୋ! ମାୟା ସୀତା ଯେନ୍ ତିଆର କଲା। ବାବରେ, ଇନେ ପ୍ରଶ୍ନ ରହେବା ମାଇ ଘରକୁ। ହଁ, ହଁ, ହଁ। ତମେ ତ ଗୁଟେ ସୀତା, ହଁ, ହଁ। ଆର୍ ଗୁଟେ ମାୟା ସୀତା ଯେନ୍ ତିଆର କଲା ଇନ୍ଦ୍ରଜିତ। ହଁ। ଏ ମାୟା ସୀତା କାହାର ବନିତା? ଏ ବନିତା ବଏଲେ କାଣା ଜାନିଛ ନା, ପଚରା ତ ବାବୁ। ବନିତା ବଏଲେ କାଣା ଜାନିଛ? ହଁ। ଆମର ନନୀ କହିଦେବେ, କହିଦିଅଲ। ବନିତା ବଏଲେ କାଣା ଜାନିଛ? ଫୁଟବଲ। ହଏ। ଆର୍ ସେ ମୂଲା। ମୂଲା ଗୋ, ମୂଲା। ମୂଲା? ହଏ। ବାବରେ, ଇମାନେ ପ୍ରଶ୍ନ କାଣା ବୁଝି ପାରବେ? ଆଁ? ବାବୁ ଗୋ, ହଁ, ହଁ। ସେ ମୂଲା ଗୁଟେ ଲୋହ ନାଇଁ କାଁ? ମୂଲା? ହଏ। ଏନ୍ତା ନାଇଁ ହେବାରେ ଥାନା। ତାହେଲେ ଗାଜର ହବା। ସେ ବନିତା ବଏଲେ ଝିଅ, ସେ ମାୟା ସୀତା କାହାର ଝିଅ? ମତେ ଇଟା କହିଦେବ। ବୁଝିପାରୁଛ? ଓହୋ। ଯେନ୍ ମାୟା ସୀତା ତିଆର କରିଥିଲା ଇନ୍ଦ୍ରଜିତ, ହଁ। ସେ ମାୟା ସୀତା କାହାର ଝିଅ କହେବ? ହଁ, ହଁ। ଏ ମାୟା ସୀତା କାହାର ବନିତା, ଏ ମାୟା ସୀତା କାହାର ବନିତା, ମାୟା ସୀତା କାହାର ବନିତା? ମାଇ ଗୋ, ମାଇ ଗୋ, ଗୋ, ମୋର ଲବଙ୍ଗଲତା, ମାଇ ଗୋ, ମାଇ ଗୋ, ମୋର ଲବଙ୍ଗଲତା। ମାୟା ସୀତା କାହାର ଝିଅ ମତେ କହେବ? ଆଗୋ କହ ସେ କାହାର ଘରଣୀ ଗୋ, ଆର୍ କହ ସେ କାହାର ଭଗ୍ନୀ ମାଇ, କହ ସେ କାହାର ଭଗ୍ନୀ ଗୋ, କହ ସେ କାହାର ଭଗ୍ନୀ। ଆଗୋ କହ ସେ କାହାର ଭଗ୍ନୀ ଗୋ, କହ ସେ କାର ଘରଣୀ ଗୋ, କହ ସେ କାର ଘରଣୀ ମାଇ, କହ ସେ କାର ଘରଣୀ। ଏ ମୂର୍ଖ ବିପିନ କରେ କବିତା, ମୂର୍ଖ ବିପିନ କରେ କବିତା। ମାଇ ଗୋ, ମାଇ ଗୋ, ମାଇ ଗୋ, ମୋର ଲବଙ୍ଗଲତା, ମାଇ ଗୋ, ମାଇ ଗୋ, ମୋର ଭାନୁ ଦୁହିତା। ବାବରେ, ସେ ମାୟା ସୀତାର ବିବରଣୀ ଟିକେ ମତେ କହିଦିଅ। ହେନ୍ତା କାଁ? ତାପରେ ଯାଇକି ମୋର ରାଧା ମାଇ ବୋଲି ମୁଇଁ ଚିହ୍ନି ପାରି। ହଁ, ହଁ, ହଁ। ବୁଝିପାରୁଛ? ଏ ହେବନି? ତାହେଲେ କହିଦେବା ନାଇଁ କାଁ? ତାହେଲେ ମନ ଦେଇକରି ଶୁଣ ଗୋ ବାବୁ। ମୁଁ ତମକୁ ଦେଖିଲା ବେଲୁ ଦେଇଦେଲି ନା ମୁଇଁ। ହେନ୍ତା କାଁ? ହଁ। ଏ ନନୀ, ତାହେଲେ କହିଦେବା। ଆର୍ କହି ସାଇଲେ ତାକୁ ଚଟନି ଟିକେ ଟିକେ ଦେମା ଯେ ଚାଟବେ ଆର୍ ଯିବେ, ହେଲା? ଚଟନିର ନାଁ ଗାଁ ନାଇଁ ଧର ତମେ। ହେଲା। ଏନ୍ତା ଲଲିଆ ପିଲାମାନେ ଇଟା ଅଛନ୍ ଯେ। ହଇ। ଇଏ ତ ବେଶୀ ଲଲିଆ ଇଟା। ହଁ। ବାବୁ ଗୋ, ହଇ। ଏନ୍ତା ଚଟନି ଦେମି ଯେ ବର୍ଷ ତକେ ଭୁଲି ନାଇଁ ପାର। ଭୁଲବାର କଥା। ହେ ଚଟନି ଖାଇବେ ତ ଖାଇବେ, ଯେନ୍ ଶିଲେ ବାଟିଥିବ, ହେଟା ଶୁଙ୍ଗି ଶୁଙ୍ଗି ଯିବେ। ହେ ତୁମର ଶିଲ, ଏ ବାବୁ, ଆତା ଆତା, ଆତା। ଇଏ ତାର ତ ଶିଲକେ ବେଶୀ ରିସ୍ ଥି। ହଁ, ହଁ। ହେ ଶିଲ ବି ତୁମର ଚାଟି ଚୁଟା କରି ଖାଇଦେବି। ମାଗୋ, ଇତାର ତ ନାରାୟଣ ନାଇଁ ଗୋ। ଏ ନନୀ, ଗୁଟେ କଥା କହ ବାବୁ। ହଁ। ତମର ଇ ପିଲାମାନେ ତ ଚାଟବେ, ଚାଟବେ। ହଁ। ତମର ହେ ମାମୁଁ, ତମର ମାମୁଁ ଯେନ୍ ଲାଲ ଡ୍ରେସ୍ ପିନ୍ଧି ଯେନ୍ ହଲଦିଆ ଘା, ଲାଲ ଘା ହଉଛନ୍ ତ ପଚର। ହେନ୍ତା ଆର୍ କେଁ? ଘଡ଼ି ବୋଇଲେ ଶାଗୁଆ ଫେର୍ ହେବେ। ହେ ମୋର୍ ମାମୁଁ। ଶାଗୁଆ ହେଇଯିବେ। ମୋର୍ ମାମୁଁ ତ? ହଁ। ତମେ ଦେଖ ନା ଖାଲି। ଏ ବନି, ମୋର୍ ମାମୁଁ। ହେ କହିଦେମା। ମୋର୍ ମାମୁଁ ଖାଲି ଟିକେ 21 ବରଷ ଖାଲି ଦେଖୁ ତ। ଖାଲି ତାଙ୍କର ମୁଲକି ହସା ଟିକେ ଦେଖା ତ। ହଏ, ହଏ। ମେଛା ଦେଖିଲେ ନାଇଁ କାଁ? ହଜି ଯିବ। ତାହେଲେ ମନ ଦେଇକରି ଶୁଣ। ହେ ନନ୍ଦ ନନ୍ଦନ ଶୁଣ ସେଇ ମନ ମାୟା ସୀତା ବିବରଣ। ହେ ନନ୍ଦ ନନ୍ଦନ ଶୁଣ ସେଇ ମନ ମାୟା ସୀତା ବିବରଣ। ଆରେ ସେ ମାୟା ସୀତାକୁ ଇନ୍ଦ୍ରଜିତ ବୀର। ଆରେ ସେ ମାୟା ସୀତାକୁ ଇନ୍ଦ୍ରଜିତ ବୀର କରିଥିଲା ନିର୍ମାଣ ଗୋ ମୋହନ। କରିଥିଲା ନିର୍ମାଣ, କରିଥିଲା ନିର୍ମାଣ ଗୋ ମୋହନ, କରିଥିଲା ନିର୍ମାଣ। ଏ ହେ ନନୀ। ବାବୁ ଘରେ ସେ ଯେନ୍ ମାୟା ସୀତାକେ, ହଁ, ଇନ୍ଦ୍ରଜିତ ନିର୍ମାଣ କରିଥିଲେ, ସେ ମାୟା ସୀତା, ହଁ ଲୋ, କାହାର ଝିଅ? ହଏ। କାହାର ଘରଣୀ ବୋଲିଥିଲେ। ବାବୁ ଗୋ, ଜମ୍ଭୁମାଳି ଝିଅ ସୁକାନ୍ତୀ ତାର ନାମ, ମକରାକ୍ଷର ଘରଣୀ। ବାବୁ ଗୋ, ଜମ୍ଭୁମାଳି ଝିଅ ସୁକାନ୍ତୀ ତାର ନାମ, ମକରାକ୍ଷର ଘରଣୀ। ଆରେ ଇନ୍ଦ୍ରଜିତ ତାଙ୍କୁ ବଳେ ଧରି ନେଲେ। ଆରେ ଇନ୍ଦ୍ରଜିତ ତାଙ୍କୁ ବଳେ ଧରି ନେଲେ ପ୍ରୟାଗ ତୀର୍ଥକୁ ପୁଣି ବେଣୁ ପାଣି। ଯହୁଁ ବହୁଛି ତ୍ରିବେଣୀ। ପ୍ରୟାଗ ତୀର୍ଥକୁ ପୁଣି ବେଣୁ ପାଣି ଗୋ, ଯହୁଁ ବହୁଛି ତ୍ରିବେଣୀ। ବାବୁ ଗୋ, ଜମ୍ଭୁମାଳି ଝିଅ ସୁକାନ୍ତୀ ତାର ନାମ, ମକରାକ୍ଷର ଘରଣୀ। ହଁ, ହଁ। ଇନ୍ଦ୍ରଜିତ ତାଙ୍କୁ ବଳେ ଧରି ନେଲେ ପ୍ରୟାଗ ତୀର୍ଥକୁ ପୁଣି। ହଁ। ଯହିଁ ବହୁଛି ତ୍ରିବେଣୀ। ଏ ବନି। ଯେନେ ତ୍ରିବେଣୀ ସଙ୍ଗମ ହେଇଛି। ହଁ ଲୋ। ଯେନେ ଗଙ୍ଗା, ଯମୁନା, ସରସ୍ୱତୀ ଏକତ୍ରିତ ହେଇଛନ୍, ତାହାକେ ସେ ତ୍ରିବେଣୀ ସଙ୍ଗମ କୁହାଯାଏ। କୁହାଯାଏ। ବା ପ୍ରୟାଗ ତୀର୍ଥ କୁହାଯାଏ। ଏ ହେ ନନୀ। ବାବା। ସେ ପ୍ରୟାଗ ତୀର୍ଥରେ କାଣା ଅଛି ଜାନିଛ? କାଣା ଅଛି ଗୋ ମାଇ? ବାବୁ ଗୋ। ହଁ, ହଁ। ଆଗୋ ସେ ତୀର୍ଥରେ ଅଛି କାମେଶ୍ୱର ଘାଟ, ଘାଟର ମହିମା ଶୁଣ। ସେ ତୀର୍ଥରେ ଅଛି କାମେଶ୍ୱର ଘାଟ, ଘାଟର ମହିମା ଶୁଣ। ଆରେ ଯା ରୂପ ମନାସି ତହିଁ ଝାସ ଦେଲେ, ଆରେ ଯା ରୂପ ମନାସି ତହିଁ ଝାସ ଦେଲେ, ତା ଦେହ ପାଏ ସମ୍ପୂର୍ଣ୍ଣ ଗୋ ମୋହନ। ତା ଦେହ ପାଏ ସମ୍ପୂର୍ଣ୍ଣ, ତା ଦେହ ପାଏ ସମ୍ପୂର୍ଣ୍ଣ ଗୋ ମୋହନ, ତା ଦେହ ପାଏ ସମ୍ପୂର୍ଣ୍ଣ। ବାବୁ ଗୋ, ସେ ତୀର୍ଥରେ ଅଛି କାମେଶ୍ୱର ଘାଟ, ଘାଟର ମହିମା ଶୁଣ। ଯା ରୂପ ମନାସି ତହିଁ ଝାସ ଦେଲେ ତା ଦେହ ପାଏ ସମ୍ପୂର୍ଣ୍ଣ। ସେ କାମେଶ୍ୱର ଘାଟ କାଣା ହେଇଛେ ଜାନିଛ? କାଣା ହେଇଛେ? ଯାହା ରୂପକେ ଚିନ୍ତା କରି କରି ଯାଇକରି ସେନେ ଝାସ ଦେଇଦେବ। ହଁ, ହଁ। ସାକ୍ଷାତ ତାର ରୂପ ନେଇକରି ଆସବ। ଆଚ୍ଛା, ଆଚ୍ଛା, ଆଚ୍ଛା। ମୁଇଁ କେନ୍ତା କରି, ଆମର ନନୀ ଯିବେ, କେନ୍ତା କରି ମୁଇଁ ରାଧା ହେମି ବୋଲବେ, ଆର୍ ରାଧା ହେଇଯାଇଛେ ବୋଲିକି ସେ କାମେଶ୍ୱର ଘାଟେ ହେଇକରି ପକେଇ ହେବେ ବୋଲେ, ହଁ, ହଁ। ପକେଇ ହେଇକରି ବୁଡ଼ି କରି ଉଠଲା ବେଲକେ ସାକ୍ଷାତ ରାଧା ହେଇକରି ବାହାରବେ। ହେନ୍ତା କେଁ? ତେଣୁ କରି ଗୋ ବାବୁ, ହଁ, ହଁ। ସେନୁ କାଁ ହେଇଛେ ଜାନିଛ? ହଁ, କାଁ ହେଇଛେ? ବାବୁ ଗୋ। ମାଇ ଗୋ। ଏ ନନୀ। ଓ ବା। ତେଣୁ କରି, ଏ ନନୀ। ଆଗୋ ସେ ଘାଟରେ ଅଛି କାମେଶ୍ୱର ଘାଟ, ଘାଟର ମହିମା ଶୁଣ। ଆରେ ଯା ରୂପ ମନାସି ତହିଁ ଝାସ ଦେଲେ। ତା ଦେହ ପାଏ ସମ୍ପୂର୍ଣ୍ଣ ଗୋ ମୋହନ। ତା ଦେହ ପାଏ ସମ୍ପୂର୍ଣ୍ଣ। ତା ଦେହ ପାଏ ସମ୍ପୂର୍ଣ୍ଣ ଗୋ ମୋହନ। ତା ଦେହ ପାଏ ସମ୍ପୂର୍ଣ୍ଣ। ତେଣୁକରି ସେ ସୁକାନ୍ତୀ କାଁ କଲେ ଜାନିଛ? କାଁ କଲେ ଲୋ? ଆଗୋ ଦେଖ, ସେ ସୁକାନ୍ତୀ ସୀତା ରୂପ ଚିନ୍ତି ଝାସ ଦେଲା ସେ ତୀର୍ଥରେ। ଏ ବନି। ବାବା। ଇ ଦେଖ, ସେ ସୁକାନ୍ତୀ ସୀତା ରୂପ ଚିନ୍ତି ଝାସ ଦେଲା ସେ ତୀର୍ଥରେ। ଆରେ ସାକ୍ଷାତ ସେ ସୀତା ରୂପକୁ ଧରିଣ। ଆହା। ଆରେ ସାକ୍ଷାତ ସେ ସୀତା ରୂପକୁ ଧରିଣ। ଇ ଆସି ମିଲିଲା କୁଳ ମୋହନ। ଜମ୍ବୁମାଲି ଧରି ନେଲେ। ଆସି ମିଲିଲା କୂଳରେ ଗୋ ମୋହନ, ଜମ୍ବୁମାଲି ଧରି ନେଲେ। ଏ ନନୀ। ବାବା। ତେଣୁକରି କାଁ ହେଲା ଜାନିଛ? କାଁ ହେଲା ଲୋ? ଆଗୋ ସେ ମାୟା ସୀତାକୁ ରାମଚନ୍ଦ୍ର ଆଗେ ଇନ୍ଦ୍ରଜିତ ଦେଲା ହାଣି। ବାବୁ ଗୋ। ମାଇ ଗୋ। ସେ ମାୟା ସୀତାକେ ଇନ୍ଦ୍ରଜିତ କାଁ କଲେ, ସେ ଯୁଦ୍ଧ ଆଗରେ ନେଇକରି ମାରିଦେମି ବଏଲେ ରାମଚନ୍ଦ୍ର ମୋର୍ ସୀତା ମରିଗଲେ ନା ବୋଲି ଫିରିଯିବେ ବୋଲିକରି କାଁ କଲେ ଜାନିଛ? କାଁ କଲେ? ସେ ମାୟା ସୀତାକେ ଧଇଲେ। ହଁ। ଆଗୋ ସେ ମାୟା ସୀତାକୁ ରାମଚନ୍ଦ୍ର ଆଗେ ଇନ୍ଦ୍ରଜିତ ଦେଲା ହାଣି। ଆରେ ଦାଣ୍ଡି ରାମାୟଣ ପ୍ରମାଣ ରହିଛି। ଇ ବାବୁ ଗୋ, ଦାଣ୍ଡି ରାମାୟଣ ପ୍ରମାଣ ରହିଛି। ଅଧମ ବିପିନ ଭଳି ଗୋ ମୋହନ। ପାଦେ କଟି ଦଇନି। ଅଧମ ବିପିନ ଭଳି ଗୋ ମୋହନ। ପାଦେ କଟି ଦଇନି। ଏ ନନୀ, ବାବୁ ଘରେ ତ ପଚାରିଲେ ଯେ କହିଦେଲା। ବାବୁରେ, ମାଇ ଘରେ ତ କହିଦେଲେ, ତାହେଲେ କେନ୍ତା କର୍ମା? କବାଟ ଖୁଲି କର୍ମା। ବାବୁରେ, ଆଗୋ ଏ ମାଇ, କାଏଁ ଯେ ଶୁନୁଛ ନାଇଁ? ଏ ଘାଏ ଉଠ ତ ଗୋ, ଆରୁ ନାଇଁ ବଞ୍ଚି ପାରେ ମୁଇଁ। ମାଇ ଗୋ। କାଁ ହେଲା? ତୁମର ବିନା ଆର୍ ବଞ୍ଚି ନାଇଁ ପାରେନ ଗୋ ମାଇ। ହଁ, ସତେ ଯେ ହେଲା ବୋଲେ ବା। ନିଜର ମାଉସୀଟା ବୋଲି, ମୋର ମାର ବହେନଟା ବୋଲି। ହଁ, ହଁ, ହଁ। ମତେ କେତେ ଗୁଲଗୁଲା ହେଇକରି ମୋର ଲହୁ ଲୁହା ପୁଛି ଦେଲା ନା। ଆଗୋ ଏ ମାଇ, କାଏଁ ଯେ ଶୁନୁଛ ନାଇଁ? ଏ ଘାଏ ଉଠ ତ ଗୋ, ଆରୁ ନାଇଁ ବଞ୍ଚି ପାରେ ମୁଇଁ। ଆଗୋ ତୁମର ବିନା ହଏ ଗୋ ସୁନା ମୋର୍ ମନ ଲାଗେ ବାଇଁ ବାଇଁ। ଆଗୋ ତୁମର ବିନା ହଏ ଗୋ ସୁନା ମୋର୍ ମନ ଲାଗେ ବାଇଁ ବାଇଁ। ଏ ମାଇ, କାଏଁ ଯେ ଶୁନୁଛ ନାଇଁ? ଘାଏ ଉଠ ତ ଗୋ, ମୋର୍ ଘର ବୁଡ଼ି ଆଁଠେ ପାନି। ନଥିଲ ଯମୁନା ଧନରେ ତୋତେ ଦେଖିଥିଲି ମୁଇଁ। ଆଗୋ ଯାଇଥିଲ ଯମୁନା ଧନରେ, ସୁନା ତୋତେ ଦେଖିଥିଲି ମୁଇଁ। ବାବୁ, ଗୁଟେ କଥା ରଖ। ଫିରଲା ବେଲକେ। ହେ ମୋର୍ ହିକୁଡ଼ିଆ ଦାଦା ହେଇକରି ନଦୀ ଭିତରେ 12 ବର୍ଷ କଟେଇଛନ୍, ଜାନିଛ? ହଁ, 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 ହଁ। ଆର୍ ତମେ ଏଡ଼େ ଗୁଲଗୁଲା ହଉଥିଲ, ହେ ଯମୁନାକେ ଯାଇଥିଲ, ତମେ ଗଲେ ହେନେ ଘରଟେ ବନେଇଥିତ। ଘର ବନାଇବାର କଥା କହୁଛ? ହଁ। ତମେ ଯମୁନା ଯାଇଥିଲ, ହଏ। ମୁଇଁ କଦମ ତଲେ ଥିଲି। ହଏ। ଯେତେବେଳେ ତମେ ପଲେଇ ଆଇଲ ତମର ରୂପ ଗୁଣକେ ଦେଖିକିରି, ହଁ। ମାଇଁ ଗୋ, ମାଇଁ ଗୋ ବୋଲି ପଛାଡ଼ି ଗଲେ ଡାକୁଥା। ଏନ୍ତା ଉଲ୍ଟି ବି ନାଇଁ ଦେଖିଲେ। ନାଇଁ ଦେଖିଲ। ଏନ୍ତା ଉଲ୍ଟି ବି ନାଇଁ ଦେଖିଲେ। ହଏ। ହେଲେ ଗୁଟେ କଥା କହ ବାବୁ। କାଣା ଗୋ? ହେଲେ ଗଲା ତମେ ଗୁଟେ ପରଦୁଷ୍ଟିଆଟା ହେଲା। ଏ ବାପ, ଘର ଦୁଷ୍ଟିଆ ଆଗରୁ ଥିଲି। ଘର ଦୁଷ୍ଟିଆ ଥିଲି ଯେ ମତେ ଘରେ। ହଁ, ହଁ। ଏଟା କାଁ କରସି, କାଁ କରସି ବୋଇଲି, ହଁ। ଏଟା ପରଦୁଷ୍ଟିଆ ହେଇଯା। ହେଲା? ଆଗୋ ଯାଇଥିଲ ଯମୁନା ଧନରେ ତୋତେ ଦେଖିଥିଲି ମୁଇଁ। ଆଗୋ ଯାଇଥିଲ ଯମୁନା ଧନରେ ତୋତେ ଦେଖିଥିଲି ମୁଇଁ। ଏ ଫିରଲା ବେଲକେ, ଏ ଫିରଲା ବେଲକେ, ଏ ଫିରଲା ବେଲକେ ଗୁଲଗୁଲା ଏ ଡାକୁଥିଲେ ମାଇଁ ଗୋ ମାଇଁ। ଏ ଫିରଲା ବେଲକେ ଗୁଲଗୁଲା ଏ ଡାକୁଥିଲେ ମାଇଁ, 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 ମାଇଁ। ଆଗୋ ଏତେ ତମକୁ ଭଲ ପାଉଛେ ମାଇଁ ଗୋ। ଏତେ ତମକୁ ଭଲ ପାଉଛେ ମାଇଁ ଗୋ। ଏ ତମେ କେନ୍ତା ନାଇଁ ପାରୁଛ ଜାନି, ତମେ କେନ୍ତା ନାଇଁ ପାରୁଛ ଜାନି। ହଏ ଗୋ ମାଇଁ, ଏ ମାଇଁ, ଶୁନୁଛ ନାଇଁ, ନାଇଁ ଉଠ ତ ଗୋ, ଆରୁ ନାଇଁ ବଞ୍ଚି ପାର ମୁଇଁ। ବାବୁ କେତେ ଗୁଲଗୁଲା ହେଇଗଲେନ। ଆର୍ ଆମେ ଯିମା ନାଇଁ କାଁ? ଘରକେ ଗଲା ଯିମା, ସେ ବାବୁକେ ମଧ୍ୟ ଡାକବାକେ ପଡ଼ବା। ଆର୍ ବାବୁକୁ ଡାକି ଆନମା। ଡାକ, ଡାକ, ସେ ବାବୁ ଡାକ।